ຍມີຊາວບ້ານຈຳນວນມາກອອກມາຈັບປາເພື່ອນຳໄປປະກອບອາຫານ. ຄະນະສັດທາວັດສຸນທຣີກາວາດ ຮ່ວມກັນທຳບຸນທອດຜ້າປ່າສາມັກຄີ ສ້າງວິຫານພະມະຫາເມຍມຸນີ. ສະຫວັດດີຄ່ະ, ຂໍຕ້ອນຮັບສູ່ຊ່ວງເວລາຮັບຊົມຂ່າວເຄເບິ້ນທີວີທ້ອງຖິ່ນເພື່ອການສຶກສາ ເທດສະບານນະຄອນແມ່ສອດ ກັບດິฉัນ ກອລະວັນ ນາແກ້ວ ຄ່ະ. ວັນນີ້ມີຂ່າວອະໄລໜ້າສົນໃຈ, ເຊີນຮັບຊົມຄ່ະ. ການໄຟຟ້າສ່ວນພູມິພາກທຳການຂົນຍ້າຍອຸປະກອນຈຳນວນມາກ ເພື່ອດຳເນີນການກໍ່ສ້າງສະຖານີໄຟຟ້າແຫ່ງໃໝ່ຕຳບົນແມ່ປະ ແລະ ພັດທະນາລະບົບຈ່າຍກະແສໄຟຟ້າພື້ນທີ່ເຂດພັດທະນາເສດຖະກິດພິເສດຕາກຄ່ະ. ຝ່າຍປະຊາສຳພັນສຳນັກງານການໄຟຟ້າສ່ວນພູມິພາກແຫ່ງປະເທດໄທ ກຟຜ ອຳເພີແມ່ສອດ ຈັງຫວັດຕາກ ແລະ ສຳນັກງານການໄຟຟ້າສ່ວນພູມິພາກເຂດ 2 ພິດສະນຸໂລກ ແຈ້ງວ່າໃນວັນທີ 2 ເຖິງ 3 ກໍລະກະດາຄົມ ການໄຟຟ້າສ່ວນພູມິພາກຈະມີການນຳລົດຄອນເທນເນີຈຳນວນມາກ ແລະ ຂະໜາດໃຫຍ່ ຂົນອຸປະກອນການກໍ່ສ້າງໂຄງການຮັບ ແລະ ຈຳໜ່າຍກະແສໄຟຟ້າລະບົບໃໝ່ອີກລະບົບ ເພື່ອເພີ່ມສັກກະຍະພາບໃນການຈ່າຍກະແສໄຟຟ້າອີກແຫ່ງໜຶ່ງຂອງການໄຟຟ້າສ່ວນພູມິພາກ ຊຶ່ງເປັນອີກໜຶ່ງໂຄງການທີ່ກຳລັງເດີນໜ້າໃນການຈັດຕັ້ງເຂດພັດທະນາເສດຖະກິດພິເສດຕາກ. ທັງນີ້ການໄຟຟ້າສ່ວນພູມິພາກດຳເນີນໂຄງການດັ່ງກ່າວ ເພື່ອການພັດທະນາລະບົບສາທາລະນຸປະໂພຄ, ຮອງຮັບການນຳລະບົບກະແສໄຟຟ້າໄປພັດທະນາເມືອງເຂດພັດທະນາເສດຖະກິດພິເສດຕາກ ນະຄອນແມ່ສອດ. ໄດ້ທຳການຂົນຍ້າຍໝໍ້ແປງ ແລະ ອຸປະກອນປ້ອງກັນລະບົບ 115 kV ມາດຳເນີນການກໍ່ສ້າງສະຖານີໄຟຟ້າຊົ່ວຄາວທີ່ຕຳບົນແມ່ປະ ອຳເພີແມ່ສອດ ຮອງຮັບການເປັນເຂດພັດທະນາເສດຖະກິດພິເສດຕາກ ຕາມນະໂຍບາຍຂອງລັດຖະບານ ໂດຍມີອຳເພີແມ່ສອດເປັນສູນກາງ ຊຶ່ງໄດ້ຮັບຄວາມຮ່ວມມືຈາກສະຖານີຕຳຫຼວດພູທອນແມ່ສອດ, ກຸ່ມພົນລະເມືອງອາສາອຳເພີແມ່ສອດ, ມູນນິທິກູ້ໄພຕາກຮ່ວມໃຈອຳເພີແມ່ສອດ ໃນການອຳນວຍຄວາມສະດວກດ້ານການຈະລາຈອນລະຫວ່າງການຂົນຍ້າຍອຸປະກອນດັ່ງກ່າວ. ລາຍງານຂ່າວແຈ້ງວ່າ ການໄຟຟ້າສ່ວນພູມິພາກແຫ່ງປະເທດໄທ ກຟຜ ໃນລະຫວ່າງປີ 2558 ເຖິງ 2560 ມີແຜນພັດທະນາໂຄງສ້າງລະບົບໄຟຟ້າໃນພື້ນທີ່ອຳເພີແມ່ສອດທັງສາມໂຄງການ ປະກອບດ້ວຍ ການກໍ່ສ້າງສະຖານີຈ່າຍໄຟຟ້າເພີ່ມອີກສອງສະຖານີ, ການກໍ່ສ້າງສະຖານີຈ່າຍໄຟຟ້າພື້ນທີ່ນິຄົມອຸດສາຫະກຳ ແລະ ໂຄງການສາຍສົ່ງແຮງດັນສູງ ແລະ ແຮງດັນຕ່ຳ. ທັງໝົດໃຊ້ງົບປະມານການກໍ່ສ້າງ 1,015 ລ້ານບາດ, ຊຶ່ງຫາກໂຄງການທັງສາມໂຄງການແລ້ວເສັດ, ອຳເພີແມ່ສອດຈະມີໄຟຟ້າສຳຮອງທີ່ 225 ເມກາວັດ, ຊຶ່ງພຽງພໍໃນການຮອງຮັບເຂດພັດທະນາເສດຖະກິດພິເສດ ແລະ ປະເທດເພື່ອນບ້ານ. ສຳລັບສະຖານີໄຟຟ້າຊົ່ວຄາວຕຳບົນແມ່ປະ ທີ່ຢູ່ໃນລະຫວ່າງດຳເນີນການ ຈະສາມາດຈ່າຍໄຟຟ້າໄດ້ໃນປາຍເດືອນສິງຫາຄົມ 2558 ນີ້. ผม นายอภิชัย อภิญญาลังกรครับ หัวหน้าแผนกจัดการงานสายส่งและสถานีไฟฟ้านะครับ กองจัดการและบริหารโครงการครับ การไฟฟ้าเขต 2 จังหวัดพิษณุโลกนะครับผม ครับ ก็ตามนโยบายของผู้ว่าการ เสริมสกุล คล้ายแก้วนะครับ ครับผม ผู้ว่าการคนที่ 13 ของการไฟฟ้านะครับ ก็ได้รับมอบนโยบายจากทางรัฐบาลนะครับ ก็คือให้ดำเนินการก่อสร้างสถานีไฟฟ้าแม่สอด 2 ชั่วคราว เพื่อรองรับเขตเศรษฐกิจพิเศษนะครับ ห้าเมืองนำร่องนะครับ ก็โดยให้ทางแม่สอดเนี่ยเป็นต้นแบบในการนำร่องในเรื่องของเขตเศรษฐกิจพิเศษนะครับ ครับผม ในส่วนของสถานีแม่สอด 2 เนี่ย มีกำลังการผลิต กำลัง เป็นสถานีไฟฟ้าชั่วคราวนะครับ กำลังการติดตั้งนะครับ ขนาด 1 คูณ 25 MVA นะครับผม จ่ายไฟในระบบ 22 kV เนี่ย จำนวนห้าวงจรนะครับผม สามารถที่จะจ่ายไฟรองรับโหลดในส่วนของสถานีแม่สอด 2 สามารถที่จ่ายไฟรองรับโหลดของแม่สอดได้ประมาณ 20 เมกะวัตต์นะครับผม ครับ แล้วก็ลดหน่วยสูญเสีย แล้วก็เพิ่มประสิทธิภาพในการจ่ายไฟในพื้นที่แม่สอดได้นะครับ ซึ่งในส่วนของหน่วยสูญเสียเนี่ย สามารถลดหน่วยสูญเสียได้ประมาณ 1,200,000 หน่วยต่อปีนะครับผม ครับ ก็ในส่วนของระบบสายส่ง 115 นะครับ ก็นี่ก็ดำเนินการแท็บลายสายส่ง 115 จากสถานีแม่สอดไปสถานีแม่ละมาดนะครับ ก็ในส่วนของการแท็บสายส่งลงไปเนี่ย ก็จะมีในส่วนของสวิตช์เกียร์ 115 นะครับ แล้วก็ผ่านอุปกรณ์ตัดต่อ 115 ตัวนี้เข้าตัวหม้อแปลง ซึ่งปรับลดระดับแรงดันจาก 115 เป็น 22 kV นะครับ แล้วก็เข้าในส่วนของตู้สวิตช์เกียร์ 22 kV นะครับ จำนวน ຫ້າວົງຈອນนะครับ ທີ່ຈ່າຍໄຟเลี้ยงในส่วนของตัวอำเภอแม่สอดนะครับ ครับผม ครับ สวัสดีครับ ผมชลินวัฒน์ ตาเรือนสอน หัวหน้าแผนกมิเตอร์การไฟฟ้าส่วนภูมิภาคแม่สอด ได้รับผิดชอบในเรื่องของแผนงานพัฒนาระบบไฟฟ้า เพื่อรองรับเขตพัฒนาเขตเศรษฐกิจพิเศษแม่สอดโดยตรงนะฮะ สำหรับโครงการของการพัฒนาระบบไฟฟ้าในพื้นที่เขตเศรษฐกิจพิเศษแม่สอด การไฟฟ้าส่วนภูมิภาคได้อนุมัติแผนงานมาทั้งหมดสามโครงการใหญ่ๆ นะฮะ โครงการที่หนึ่งก็คืองานก่อสร้างสถานีไฟฟ้าสองสถานี สถานีที่หนึ่งก็คือสถานีแม่สอด 2 ซึ่งอยู่ในพื้นที่ระหว่างตำบลแม่ปะกับตำบลท่าสายลวด บริเวณสนามบิน ก็ capacity ก็อยู่ที่ประมาณ ไม่ใช่ 50 เมกะวัตต์นะครับ โครงการที่สอง สถานีแม่สอด 3 อยู่ในพื้นที่ของการนิคม ซึ่งจะมีขนาดเท่ากับ 2 คูณ 50 เมกะวัตต์นะครับ โครงการทั้งสองนี่ แล้วโครงการที่สามก็คือโครงการสายส่งระดับแรงดัน 115,000 โวลต์ อีกประมาณ 150 วงจรกิโลเมตร แล้วก็ระบบจำหน่ายแรงต่ำ ระดับแรงดัน 22,000 โวลต์ อีก 150 วงจรกิโลเมตร โครงการทั้งหมดนี่ที่ กฟผ. อนุมัติแผนงานมาใช้งบประมาณ 1,015 ล้านบาท ระยะโครงการก็ปี 2558 ถึง 2560 นะครับ ก็เมื่องานโครงการนี้ก่อสร้างแล้วเสร็จ พื้นที่ของอำเภอแม่สอดจะสามารถมีกำลังไฟสำรองที่ 225 เมกะวัตต์ ซึ่งเพียงพอในการรองรับเขตเศรษฐกิจพิเศษแม่สอดและประเทศเพื่อนบ้านอย่างพม่านะฮะ แล้วก็ในส่วนของช่วงที่ระหว่างโครงการดังกล่าวกำลังอยู่ในระหว่างขั้นตอนอนุมัติความเห็นชอบจากคณะรัฐมนตรี การไฟฟ้าก็มีแผนงานเพื่อสำรองฉุกเฉิน ก็คือก่อสร้างสถานีแม่สอดชั่วคราวขึ้นมา และสามารถจะจ่ายไฟได้ประมาณปลายเดือนสิงหาคม ซึ่งที่เห็นอยู่ตรงนี้ก็คือสถานีแม่สอดไฟฟ้าชั่วคราว ซึ่งปัจจุบันกำลังขนย้ายอุปกรณ์สถานีเข้าประจำจุดติดตั้งครับ ຄະນະສັດທາວັດສຸນທະຣີກາວາດ ຈັດການທຳບຸນທອດຜ້າປ່າສາມັກຄີ 2,558 ກອງ ເພື່ອຈັດສ້າງພະວິຫານ ພະມະຫາເມຍມຸນີ ຫຼວງພໍ່ສຳເລັດຄ່ະ. ທີ່ວັດປ່າໃໝ່ ຫຼື ວັດສຸນທະຣີກາວາດ ເຢື້ອງສຳນັກງານເທດສະບານນະຄອນແມ່ສອດ ອຳເພີແມ່ສອດ ຈັງຫວັດຕາກ, ຄະນະສັດທາວັດສຸນທະຣີກາວາດ ຮ່ວມກັນທຳບຸນທອດຜ້າປ່າສາມັກຄີ ຈຳນວນ 2,558 ກອງ, ກອງລະ 500 ບາດ ເພື່ອສ້າງວິຫານພະມະຫາເມຍມຸນີ ຫຼວງພໍ່ສຳເລັດ ໂດຍມີພະມະຫາວັດຊະຣິນ ວັດຊະຣິຍາໂນ ເຈົ້າອາວາດວັດສຸນທະຣີກາວາດ ເປັນປະທານຝ່າຍສົງ, ໂດຍມີກຳນົດການທາງສາສະໜາປະກອບໄປດ້ວຍ ເວລາ 9 ນາລິກາ 9 ນາທີ ຄະນະສັດທາຮ່ວມພິທີທອດຜ້າປ່າສາມັກຄີຈຳນວນ 2,558 ກອງ ພ້ອມປະກອບພິທີທາງສາສະໜາ. ໃນຊ່ວງເວລາ 11 ນາລິກາ ຄະນະສັດທາຮ່ວມຖວາຍພັດຕາຫານເພນແດ່ພະພິກຂຸສົງ ພ້ອມຮ່ວມກັນຮັບປະທານອາຫານ. ຊຶ່ງປັດໄຈທີ່ຄະນະສັດທາໄດ້ຮ່ວມກັນທຳບຸນຄັ້ງນີ້ ຈຳນວນ 2,558 ກອງນັ້ນ ທາງວັດສຸນທະຣີກາວາດ ຈະນຳໄປສົມທົບທຶນໃນການຈັດສ້າງພະວິຫານ ພະມະຫາເມຍມຸນີ ຫຼວງພໍ່ສຳເລັດ ເພື່ອໃຫ້ຄະນະສັດທາ ແລະ ພຸດທະສາສະນິກະຊົນ ໄດ້ກາບໄຫວ້ບູຊາປະຕິບັດທຳທາງພະພຸດທະສາສະໜາຕໍ່ໄປ. ແລະ ໃນວັນນີ້ເຈົ້າອາວາດວັດສຸນທະຣີກາວາດ ຍັງໄດ້ມີການມອບປັດໄຈທຶນການສຶກສາໃຫ້ກັບເດັກນັກຮຽນທີ່ຮຽນດີແຕ່ຂາດແຄນທຶນຊັບ ຈຳນວນຫ້າທຶນ. ເຊຍບົດຮຽນ ເດັກຍິງຊະດາພອນ ໄກ່ນ້ອຍ. ຊຶ່ງເຈົ້າອາວາດວັດສຸນທະຣີກາວາດ ທ່ານກໍໄດ້ທອດຖິ້ມນະຄັບ ໃນການ ສູນພັດທະນາເດັກເລັກໂຮງຮຽນເທດສະບານວັດມະນີໄພສົນ ທຳການປະຊຸມຄັດເລືອກຄະນະກຳມະການສູນຄັ້ງທີ 1 ປະຈຳປີ 2558 ຄ່ະ. ວັນທີ 3 ກໍລະກະດາຄົມ 2558 ເວລາ 16 ນາລິກາ 30 ນາທີທີ່ຜ່ານມາ, ນະ ຫ້ອງປະຊຸມສູນພັດທະນາເດັກເລັກ ໂຮງຮຽນເທດສະບານວັດມະນີໄພສົນ ອຳເພີແມ່ສອດ ຈັງຫວັດຕາກ, ນາຍກິດຈາ ແຕງລອດ ຜູ້ອຳນວຍການສະຖານສຶກສາໂຮງຮຽນເທດສະບານວັດມະນີໄພສົນ ເປັນປະທານປະຊຸມຄັດເລືອກຄະນະກຳມະການຄັ້ງທີ 1/2551. ໃນທີ່ປະຊຸມໄດ້ມີການຊີ້ແຈງໃຫ້ຜູ້ເຂົ້າຮ່ວມປະຊຸມໄດ້ຮັບຊາບເຖິງການສັນຫາປະທານຄະນະກຳມະການສູນພັດທະນາເດັກເລັກ, ການປະກາດໃຫ້ໄດ້ຮັບຊາບການໝົດວາລະຂອງຄະນະກຳມະການສູນພັດທະນາເດັກເລັກໂຮງຮຽນເທດສະບານວັດມະນີໄພສົນ, ການແຈ້ງໃຫ້ທີ່ປະຊຸມເຂົ້າຮ່ວມການປະຊຸມສະເໜີຊື່ຜູ້ຊົງຄຸນນະວຸດ ເຂົ້າຮັບການຄັດເລືອກເປັນປະທານຄະນະກຳມະການສູນພັດທະນາເດັກເລັກໂຮງຮຽນເທດສະບານວັດມະນີໄພສົນ ແລະ ການແຈ້ງໃຫ້ທີ່ປະຊຸມໄດ້ຮັບຊາບເຖິງການຕວດຢ້ຽມຂອງຄະນະສຳນັກງານຮອງຮັບມາດຕະຖານ ແລະ ປະເມີນຜົນຄຸນນະພາບການສຶກສາ ອົງການມະຫາຊົນ ຫຼື ສມສ ເພື່ອໃຫ້ຜູ້ຮ່ວມປະຊຸມຄັ້ງນີ້ເຂົ້າຮ່ວມການຕ້ອນຮັບດ້ວຍ. ປ້ອງກັນ ແລະ ບັນເທົາສາທາລະນະໄພເຂດ 9 ຈັງຫວັດພິດສະນຸໂລກ ທຳການຂຸດລອກອ່າງເກັບນ້ຳບ້ານລວມໄທພັດທະນາ ເພື່ອແກ້ໄຂບັນຫາໄພແລ້ງ ແລະ ບັນຫາອຸທົກກະໄພຄ່ະ. ໃນຄັ້ງນີ້ໄດ້ມີຊາວບ້ານຈຳນວນມາກ ໃຊ້ໂອກາດນີ້ອອກມາຈັບປາເພື່ອນຳໄປປະກອບອາຫານຄ່ະ. ໃນຊ່ວງວັນຢຸດ ເດັກໆ ແລະ ຊາວບ້ານ ຊ່ວຍກັນຈັບປາທີ່ອ່າງເກັບນ້ຳບ້ານລວມໄທ 7 ຊຶ່ງຢູ່ໃນລະຫວ່າງທີ່ຜູ້ປະກອບການສູບນ້ຳອອກຈາກອ່າງ ເພື່ອຂຸດລອກອ່າງຕາມໂຄງການຟື້ນຟູພັດທະນາແຫຼ່ງນ້ຳ. ນາຍສະໝານ ເພັດຄົງ ຜູ້ໃຫຍ່ບ້ານລວມໄທພັດທະນາ 7 ໝູ່ທີ 3 ຕຳບົນລວມໄທພັດທະນາ ອຳເພີພົບພະ ຈັງຫວັດຕາກ ກ່າວວ່າ ປພ ເຂດ 9 ຈັງຫວັດພິດສະນຸໂລກ ທຳການຂຸດລອກອ່າງເກັບນ້ຳບ້ານລວມໄທພັດທະນາ 7 ຕຳບົນລວມໄທພັດທະນາ ອຳເພີພົບພະ ຈັງຫວັດຕາກ ຊຶ່ງຢູ່ລະຫວ່າງການດຳເນີນການ ຜູ້ຮັບຈ້າງເປີດນ້ຳອອກ ເພື່ອທຳການຂຸດລອກອ່າງ ທຳໃຫ້ນ້ຳແຫ້ງ ຊາວບ້ານຈຶ່ງຊ່ວຍກັນຈັບປາ. ຫຼັງຈາກທີ່ໜ່ວຍງານ ປພ ເຂດ 9 ຈັງຫວັດພິດສະນຸໂລກ ທຳການຂຸດລອກອ່າງນ້ຳ, ຊາວບ້ານໄດ້ມາລວມກັນແຕ່ເຊົ້າຕรู่ຈຳນວນມາກ ເພື່ອມາຈັບປານຳໄປປະກອບອາຫານ. ອ່າງເກັບນ້ຳແຫ່ງນີ້ເນື້ອທີ່ປະມານ 50 ໄຮ່. ຫາກທຳການຂຸດລອກແລ້ວເສັດ ຈະເປັນປະໂຫຍດຢ່າງມາກໃນການໃຊ້ນ້ຳທາງການກະເສດ ແລະ ການກັກເກັບນ້ຳໄວ້ໃຊ້ໃນຊ່ວງລະດູແລ້ງ. ທຸກປີໃນຊ່ວງເດືອນ 12 ວັນລອຍກະທົງ ກໍຈະມີການແຂ່ງເຮືອພາຍ ຊຶ່ງເປັນປະເພນີທີ່ຮ່ວມກັນທຳມາຢ່າງຍາວນານ. ການຂຸດລອກອ່າງເກີດປະໂຫຍດຢ່າງມາກ ເພື່ອໄດ້ກັກເກັບນ້ຳໄວ້ໃຊ້ໃນຊ່ວງລະດູແລ້ງ. ອົງການບໍລິຫານສ່ວນຕຳບົນລວມໄທພັດທະນາ ໂດຍນາຍວິຊິດ ອຳພົນລຸງໂລດ ນາຍົກອົງການບໍລິຫານສ່ວນຕຳບົນລວມໄທພັດທະນາ ໄດ້ມີນະໂຍບາຍຈະພັດທະນາເປັນແຫຼ່ງທ່ອງທ່ຽວ ແລະ ແຫຼ່ງພັກຜ່ອນຢ່ອນໃຈຕໍ່ໄປ. ສວັດດີຄັບ ພໍ່ແມ່ພີ່ນ້ອງຊາວຕຳບົນລວມໄທພັດທະນາ ອຳເພີພົບພະນະຄັບ. ວັນນີ້ເຮົາໄດ້ຮັບງົບປະມານນະຄັບ 16 ລ້ານບາດເສດນະຄັບ ມາປັບປຸງຂຸດລອກອ່າງນ້ຳນະຄັບ ຂອງບ້ານລວມໄທ 7 ນະຄັບ ເພື່ອໃຊ້ປະໂຫຍດຂອງຕຳບົນລວມໄທພັດທະນານະຄັບ ເພາະວ່າເປັນຕົ້ນນ້ຳຂອງອຳເພີພົບພະ ແລ້ວກໍເປັນຫົວໃຈຂອງຕຳບົນລວມໄທນະຄັບ ທີ່ຈະຕ້ອງມາໃຊ້ແຫຼ່ງນ້ຳໃນຈຸດນີ້ນະຄັບ. ທັງນີ້ທັງນັ້ນນະຄັບ ຕຳບົນລວມໄທນະຄັບ ຈະໃຊ້ສະຖານທີ່ນີ້ໃນການຈັດງານລອຍກະທົງນະຄັບ ແລ້ວກໍໃນການຈັດງານສົງການຕໍ່ໄປນະຄັບ. ແລ້ວກໍທ້າຍນີ້ກໍຂໍຂອບຄຸນນະຄັບ ທ່ານນາຍສົມໄຊ ຫັດທະຍະຕັນຕິນະຄັບ ຜູ້ວ່າລາຊະການຈັງຫວັດຕາກນະຄັບ ທີ່ໄດ້ຜັກດັນງົບປະມານມາໃຫ້ນະຄັບ. ງົບປະມານໃນຄັ້ງນີ້ນະຄັບ ເຮົາກໍຈະປັບປຸງອ່າງເກັບນ້ຳນີ້ປະມານ 45 ໄຮ່ນະຄັບ ກໍໜ້າຈະພຽງພໍສຳລັບພີ່ນ້ອງຊາວຕຳບົນລວມໄທພັດທະນານະຄັບ. ໝົດເວລາຮັບຊົມຂ່າວເຄເບິ້ນທີວີທ້ອງຖິ່ນເພື່ອການສຶກສາເທດສະບານນະຄອນແມ່ສອດໃນຊ່ວງເວລານີ້ແລ້ວຄ່ະ. ທ່ານສາມາດຮັບຊົມຂ່າວຍ້ອນຫຼັງໄດ້ທີ່ເຟສບຸກສຳນັກຂ່າວນະຄອນແມ່ສອດຄ່ະ. ສຳລັບວັນນີ້ດິຊັນ ກໍລະວັນ ນາແກ້ວ ຕ້ອງຂໍລາທ່ານຜູ້ຊົມໄປກ່ອນ. ພົບກັນໄດ້ໃໝ່ໃນຊ່ວງໜ້າ. ສະຫວັດດີຄ່ະ.